ໝາຍສູງຄະ ຕ້ອງຕັ້ງໝາຍສູງເຖິງພີ່ນ້ອງຜູ້ກ້ຳແຖມປັນແຮງຂ່າວງາວຂ່າວຕັ້ງເສັງຢູ່ຄະ. ມື້ນີ້ແມ່ນຍາມວັນທີ 27 ວັນອັງຄານໃນຄະອໍ. ທີ່ໃນຕອນນີ້ກໍຂ້າມີດັ່ງເງົາລາຍຂ່າວງາວຫຼາຍທີ່ຫຼາຍຕັ້ງເສ ທີ່ມາສືບຕ່າງເຖິງໃນປັນພີ່ນ້ອງຜູ້ຮັບຖອມຍິນສຽງເຮົາເຂົາກວ່າຢູ່ຄະ. ອອນຕັ້ງສຸດແນວຂ້າມາຖອມດ້ວຍຂ່າວງາວກ່ຽວດ້ວຍລອງຊຶກວ່າລັດວ່າປ້ອມປັນໄລ່ຄົນຊຶກໃໝ່ກໍເຕະເກັບເອົາລູກອ່ອນທີ່ເຈເວງຕັ້ງຍານໃນຄະອໍ. ທັບຊຶກວ່າ UWSA ເຂົ້າຫ້ອງປາງກຸມ ໂຮວານໂຮເອີງ ເຈເວງຕັ້ງຍານ ຊຶ່ງໃຕ້ປັດຫ້ອງເສລັດວ່າ ປ້ອມຫາບັນໄລ່ຄົນຊຶກໃໝ່ກໍເຕະເກັບລູກອ່ອນເຮັດຊຶກເອົາໃນແລ ພໍ່ແມ່ຄົນເມືອງຕ້ອງປານຍ່ອມນ້ອມຢູ່ກໍ ຂຶງເຕັກເຕັງໃຫ້ເກັບຊຶກໃໝ່ປັນຢູ່ຕິກໆໃນຄະ. ປົນມາວັນທີ 22 ເດືອນທັນວາໃນຄະເນາະ ຜູ້ມີປຸນພອນໃນທັບຊຶກວ່າ UWSA ລຸງຫຼູອອນໂຮ ລຸກຈຸ້ມມາຫາເກາະ ມາຮ້ອງເອົາຄົນວານເວງໃໝ່ ເຈເວງຕັ້ງຍານຂຶ້ນປາງກຸມເສຍວ ແລະ ມັກໝັ້ນໄວ້ວ່າ ພໍເຖິງມາວັນທີ 22 ເດືອນທັນວາໃນ ຈະໄດ້ອາປັນຄົນຊຶກໃໝ່ປັນວ່າໃນຄະອໍ. ສັງວ່າປັນໄດ້ໃນຈຶ່ງເຕະເກັບເອົາລູກອ່ອນນາງຍິງຄົນຊາຍ ໃຫ້ເອົາມາປັນວ່າໃນ ສັງເຈີວ່າອຳຫາປັນໄດ້ແທ່ງໃນກໍ ໃນໂຮວານໂຮເອີງເຂົາ ເຕະໄດ້ກວ່າກິລິລອງໃນທີ່ກຸມມານີຫົງປັງນັ້ນກ້ວຍໃນຄະອໍ. ກ່ຽວດ້ວຍລອງຊຶກວ່າເຂົາຍ້ອນຄົນຊຶກໃໝ່ມາໃນຢູ່ທີ່ຜູ້ມີປຸນພອນ ໃນວານໃນເອີງເຈເວງຕັ້ງຍານ ແລະ ຕ້ອງປານຍ່ອມນ້ອມຈູເຖິງທີ່ທັບຊຶກວ່າເຍົາ ຍ້ອນວ່າຄົນໃນວານ ແລະ ເຮັດຊຶກໄດ້ໄວ້ເຍົາ ຕາທີ່ກໍເຮັດຊຶກວ່ານັ້ນກໍເຮົາຄາມີລອງຫຍາບຜືດໄວ້ວ່າໃນ. ຄົນວານວຽງໃໝ່ອັນກໍຂຶ້ນປາງກຸມນັ້ນລາດທີ່ສື່ຂ່າວ Shan State Channel ວ່າ ເມື່ອປາງກຸມວັນທີ 16 ເດືອນທັນວານັ້ນ ເຂົາລາດວ່າເຕະປັນເຂົ້າຍາມ 1 ໂມງໃນຄະວ່າ ເຂົາລາດໄວ້ວ່າພໍ 10 ຫຼັງເຮືອນໃນຈະໄດ້ປັນຄົນຊຶກໃໝ່ໜຶ່ງເກາະ ເຮັດນັ້ນເສດ ຕຽມວ່ານັ້ນເຂົາລາດເຍົາແລ ເຂົາຂຶ້ນມາຫ້ອງປາງກຸມແທ່ງ ຝ່າຍເຮົາຄາຄົນເມືອງກໍລາດໃນເຂົາຂຶ້ນວ່າອຳຫາຄົນຊຶກໃໝ່ໄດ້ເສອິດຄະ ຄົນອັນມີໄວ້ນັ້ນກໍເຮັດຊຶກໄດ້ໝົດເຍົາ ຕ້ອງປານໄວ້ເສກຳ. ຝ່າຍເຂົາຂຶ້ນລາດວ່າປ້ອມມີຄົນຊຶກໃໝ່ກໍຈະໄດ້ຫາປັນຊຶກອ່ອນ ສັງວ່າອຳປັນໄດ້ແທ່ງໃນກໍ ໃນໂຮວານໂຮເອີງເຂົາກວ່າເກລິດປັນທີ່ກຸມມານີຫົງປັງນັ້ນກ້ວຍໃນເຍົາ. ຄົນຫຼວງໃນເອີງກໍໜຶ່ງລາດວ່າ ກໍວ່າເຮົາຄາກໍເປັນຄົນຫຼວງໃນວານໃນສວນກໍໜຶ່ງເສ ແລະ ຈອມຫາເກລິດລອງໃນກຸຕິກຸຝ່າຍຄະອໍ. ຝ່າຍໜຶ່ງກໍທັບຊຶກວ່າເຂົາກຳກຳຫ້ອງປາງກຸມຄົນຊຶກໃໝ່ໃນວານເຮົາຄາໃນ ອຳເຄີຍມີຄົນໃຈອັນຫາລ້ຽງໜ້າຫໍຕໍ່ເຮືອນໃຜມັນເຍົາຄະ ຍ້ອນວ່າເຮົາຄາກໍເປັນຄົນຫຼວງໃນວານໃນເອີງກໍໜຶ່ງເສເຍົາແລະ ອຳຈ້າງເວ ກະເຕະໄດ້ຈຸກຝ່າຍຄົນວານຄົນສວນເຮົາຄາເສກິລິດກວ່າຄະອໍ. ເຂົາເຕະມີກອງ ເຮົາຊ້ຳມີສົບ ກະໄດ້ຂັດໃຈກິລິດປັນຫາໃນຢູ່ວ່າໃນ. ເອົາລອງຕັ້ງປະລິຂາດແຜນການ 1027 ເສຍວ ທັບຊຶກວ່າໃນໄດ້ເຂົ້າມາໃນເວງຕັ້ງຍານຈຶ່ງໃຕ້ປັດຫ້ອງ ໄດ້ເຕະເຮັດປາງຮົບທົບຄົນເມືອງຕັ້ງຍານເສຍວ ລາດວ່າ ລອງຕັ້ງອັນເຂົາເຂົ້າມາໃນເປັນຕາໂຫມລຸມພໍ່ແມ່ຄົນເມືອງກ້ວຍ ອຳໃຈຕາມາເກັບຊຶກໃໝ່ ອຳໃຈຕາມາເກັບຂອນ ອຳໃຈຕາມາປັນຕັ້ງເຫຼືອນໄມ້ຄົນເມືອງ ຍາມວ່າໃນເສຕະ ຍາມຫຼຽວໃກ້ໆ ເກັບຊຶກຄົນໃໝ່ ຫຼອກງຶດຄົນວານຄົນສວນ ຄົນເມືອງມີຕັ້ງຫຍາບຜືດເຫຼືອແຮງເຕ້ໆໃນຄະອໍ. ຂ່າວງາວໃນກໍໄດ້ອີງອ້າງມາທີ່ໃນສື່ຂ່າວເງົາຫາງສຽງໃຕ້ ອຳນັ້ນກໍໃຕ້ທີວີອອນລາຍ ອອກຂ່າວໄວ້ມີເຊິ່ງດັ່ງໃນໃນຄະອໍ. ໂດຍເຊັ່ນໃນກໍອຳກາຫົວໜ້າຊຶກມານຍຶດເມືອງມິນອອງຫຼາຍ ຮົບທົບຕັ້ງຈຸເມືອງລາຍ NDAA ໃນຄະອໍ. ຈອມຊຶກຊຶກມານມິນອອງຫຼາຍຮອດເຖິງທີ່ກຽງຕຸງເສ ຮົບທົບອຸບກັນຕັ້ງຈຸເມືອງລາຍ NDAA ເຍົາລາດວ່າ ເຕະຊ່ວຍແຖມປົກປ້ອງປັນໃນພື້ນທີ່ເມືອງລາຍໃຫ້ຂຶ້ນໃຫຍ່ໃໝ່ສູງມູນແລງມາວ່າໃນ. ວັນທີ 25 ເດືອນທັນວາໃນ ຈອມຊຶກຊຶກມານມິນອອງຫຼາຍຕັ້ງແກມຫົວເປົາ ອູຊານເປີ ເຈົ້າຂຸນສາງຫຼູ ແລະ ອູກິມມິນ ຝ່າຍຈຸເມືອງລາຍຮົບທົບອຸບກັນທີ່ໂຮງຫໍໃນເຕີງຊຶກສາມເຈງກຽງຕຸງ ຊຶ່ງໃຕ້ປັດອອກໂຄ້ງໃນເຍົາ. ອີງເໜືອສອງຈຸ້ມໄດ້ຮົບທົບອຸບກັນໃນເສ ຕັ້ງຝ່າຍເມືອງລາຍແຕ່ໄດ້ອຸບເນໃນພື້ນທີ່ ອັນທີ່ຢູ່ເມືອງລາຍກຸມກຳໄວ້ນັ້ນ ອຳຮັບໄວ້ຈຸ້ມຢູ່ກອງກາງ ແລະ ປາຕີປ້າຍເມືອງເສໝູ່ເສຈຸ້ມ. ເຫຼືອນັ້ນ ຕັ້ງຝ່າຍຊຶກມານຍຶດເມືອງມິນອອງຫຼາຍຊ້ຳ ເຕະຊ່ວຍແຖມປົກປ້ອງປັນຝ່າຍປ້າຍປີຍາ ອັນເປັນຫຼັກສູດຂອງເມືອງໂຮມຕຸມເຮັດອອກໄວ້ນັ້ນ ເຍົາກໍການຮຸນມູນປ້າຍມັງມີ ສວນຢາງຫຼາປ່າ ການກັບສືບກັບສານ ແລະ ເສັ້ນຕາສາຍຕາງເຈັມເຈີໃນ. ເມື່ອໃນຫົວເດືອນອອກາດປີ 2024 ໃນ ເຈົ້າຈາຍລິນກໍເປັນຫົວເປົາເກົ່າທັບຊຶກເມືອງລາ ແລະ ລູກເສັງກວ່າຍ້ອນຕັ້ງເປັນເກນເຊີ. ວາຍນັ້ນກໍເປັນລູກຊາຍເຈົ້າຈາຍລິນ ຊື່ຮ້ອງວ່າຈາຍຖິງລິນ ຂຶ້ນສືບປຸດເອົາປຸນພອນຫັ້ນຕໍ່ເຖິງຍາມຫຼຽວ. ເມື່ອປາງຮົບທົບຈອມຊຶກຊຶກມານມິນອອງຫຼາຍ ເມື່ອວັນທີ 25 ໃນ ຈາຍຖິງລິນຫົວເປົາທັບຊຶກເມືອງລາຍ ອຳໄດ້ມາຮົບທົບອຸບຈອມ. ເມື່ອປີ 1989 ເຈົ້າຈາຍລິນອອນໂຫພື້ນໄຫວ ຜັດອອກປາຕີຄອມມູນິດເມືອງມານເສ ກຶດຊຶກກັນຕັ້ງຈຸ້ມຊຶກມານ ກໍ່ຕັ້ງໜ້າລິນຄຶກຕ້ອນໝາຍ 4 ເຮີເຮີງຂຶ້ນໃຫຍ່ມາ. ເຂົ້າຕັ້ງຈອມຊຶກຊຶກມານມິນອອງຫຼາຍຕັ້ງມີນາງ ຕໍ່ຈູຈູລາ ຮອດເຖິງມາທີ່ວຽງກຽງຕຸງເມື່ອວັນທີ 23 ໃນ ເຫຼືອເສນັ້ນ 10 ກວ່າຕັງທີ່ທ່າທີ່ສວນປຸກທ່າອູເຢັນ ລອຍປາງກວາຍ ອັນຢູ່ທີ່ເຈົ້າຕົນໂຄຫຼວງ ວ່າສີປິດເຮັດສ້າງໄວ້ນັ້ນແລະ ເປີດໂຮງຢາຫຼວງຄົນເມືອງເຈີໃນ. ປົນມາວັນທີ 11 ນັ້ນກໍມິນອອງຫຼາຍອອກຂ່າວຕັ້ງກວ່າຕັງທີ່ທ່າທີ່ວຽງຫຼວງຕົນຕີເໝືອນກັນໃນຄະອໍ. ອອກຂ່າວຂ່າວງາວໃນກໍໄດ້ປຶງມາທີ່ໜ້າສື່ຂ່າວຜູ້ດອຍຮອກ ແຊນນິວ ອອກຂ່າວໄວ້ມີເຊິ່ງດັ່ງໃນໃນຄະອໍ. ຫຼືເຊັ່ນໃດກໍແອມກາ ອັນເປັນກົນຫຼົງ RCSS ແລະ SSPP ຮົບທົບອອກກັນໃນວັນຄອບຂວບ 25 ປີ ຈຸມກົນໜຸ່ມໄຕກຽງໃໝ່ໃນຄ່ະອໍ. ເມື່ອວັນທີ 25 ວັນອາທິດປົນມາໃນ ເປັນວັນຄອບຂວບ 25 ປີ ຈຸມກົນໜຸ່ມໄຕກຽງໃໝ່ ແລະ ມີປາງກິນເຂົ້າໂຮມໝູ່ກັນ ທີ່ຮ້ານເຂົ້າຜັກໃນກຽງໃໝ່ເສ ມີກົນໜຸ່ມຫຼາຍໆຈຸມເຂົ້າໂຮມຕາງນຳ. ຜູ້ໃຫຍ່ກົນຫຼົງ RCSS SSA ເຈົ້າອັນຕື່ນ ຂອດພອນມາຈຸມກົນໜຸ່ມໄຕກຽງໃໝ່ເມື່ອປີ 2001 ເສ ປີໃນເຕັມ 25 ປີແລ້ວແລະ ຈັ່ງໄດ້ມີການຕຸ້ງໜຶງຫຼິ້ນໝາກໜັງ ແລະ ປາງກິນລ້ຽງໃຫ້ເປັນທີ່ໝາຍຕ້ອງ ແລະ ໃຫ້ກົນໜຸ່ມພ້ອມພຽງກັນໃນຄ່ະອໍ. ໃນປາງກິນເຂົ້າໂຮມໝູ່ນັ້ນ ແຕ່ຄາວຍາມ 7 ໂມງເຖິງ 10 ໂມງກາງຄືນ. ໃນປາງກິນເຂົ້າໂຮມໝູ່ນັ້ນກໍມີເຈົ້າເສິກຫຼົງຊາຍສູ້ SSPP SSA ໄດ້ເຂົ້າໂຮມຄືນຮອດປາໃນຄ່ະອໍ. ຊາຍຕາອູ ຜູ້ອັນໂຫຂອດພອດຈຸມກົນໜຸ່ມໄຕກຽງໃໝ່ລາດເນ ທີ່ສື່ຂ່າວວ່າ ເຢືອງອັນອັນໄດ້ຂອດພອດຈຸມກົນໜຸ່ມຂຶ້ນມາໃນ ຕາຄອນແຮງກັນເສ ພ້ອມໂຮມຕຸ້ງໜຶງມາ ເໝືອນໜັງ ຝ່າຍປ້າຍມອນ ຝ່າຍຫຼິ້ນແຮງ ຝ່າຍສາຍໄມ້ ຄອມພິວເຕີ ຝ່າຍຊ່ອຍແຖມເຄັກລີປາງຈ້າ ເຈີມເຈີໃນຄ່ະອໍ. ຈຸມກົນໜຸ່ມໄຕກຽງໃໝ່ໃນຂອດພອດມາເມື່ອປີ 2001 ເສ ເມື່ອພ້ອງນັ້ນມີກົນໜຸ່ມເຂົ້າໂຮມໝອກ 4 ປາກເສ ຕຸ້ງໜຶງມາຍາມຫຼຽວຢູ່ທີ່ຈຸມກົນໜຸ່ມໄຕໃນເສ ຕຸ້ງໜຶງໄວ້ເໝືອນເຊິ່ງໜັງ ຝ່າຍປ້າຍມອນ ແລະ ຝ່າຍຫຼິ້ນແຮງ ເຈີມເຈີໃນໃນຄ່ະອໍ. ອອກຂ່າວໂລດໃນເສ ເຮົາຄາຂຶ້ນມາສືບຖອມດ້ວຍແທ່ງຂ່າວງາວກ່ຽວເລື່ອງຈຸມລຸກພື້ນຍຶດຊິມຕັບໂຫມລວມເສິກມານ ທີ່ຫິມບ້ານເຢນີປອກ ເຈເວງບໍລະເຄໃນຄ່ະອໍ. ຕັບໂຫມລວມເສິກມານອັນມີທີ່ບ້ານເຢນີປອກ ເຈເວງບໍລະເຄນັ້ນ ໄດ້ຖືກຈຸມລຸກພື້ນຢາງແຫຼງເຂົ້າຫຼໍ່ຕຶກຊິມເອົາແລ ເຮັດໃຫ້ຄົນເສິກເຂົາໄດ້ລຸຕາຍຄຳພອງ ແລະ ຍຶດຊິມໄດ້ເຄື່ອງຫຍິບກອງກາງໝາກມືເຈີນຢາມຄຳພອງ. ຝ່າຍເສິກລຸກພື້ນໄດ້ຕົກຊຸມກວ່າຫົກກໍວ່າໃນ. ເມື່ອວັນທີ 22 ໃນ ຕັບປ້ອງຈຸຢາງແຫຼງເຂົ້າຈັດເສິກຫຼໍ່ຕຶກ ຕັບໂຫມລວມເສິກມານອັນມີທີ່ຫິມບ້ານເຢນີປອກ ເຈເວງບໍລະເຄເສ ເຮັດໃຫ້ຄົນເສິກມານໄດ້ມີລ່ອງລຸຕາຍບາດເຈັບ ໄດ້ຖອຍກວ່າທີ່ນອກເວງບໍລະເຄນັ້ນເສ ຈັ່ງຊິມໄດ້ຕັບປາງເຊົ້ານັ້ນເຍົາ. ໃນປາງຕຶກໃນໄດ້ຮູ້ວ່າຊິມໄດ້ເຄື່ອງຫຍິບກອງກາງໝາກມືເຈີນຢາມຄຳພອງ. ຜູ້ມີບຸນພອນໃນຕັບລຸກພື້ນຜາຊອງກໍໜຶ່ງລາດວ່າ ຕັບໂຫມລວມທີ່ຫິມບ້ານເຢນີປອກນັ້ນ ເຮົາຄາຊິມໄດ້ເຍົາະ ຝ່າຍເສິກມານກໍມີລ່ອງບາດເຈັບລຸຕາຍຄ່ະອໍ. ເຮົາຄາຊິມໄດ້ເຄື່ອງຫຍິບກອງກາງ ແລະ ໝາກມືເຈີນຢາມອິດອອດ. ລອງໃນຕັບປ້ອງຈຸ ດຽວຂໍປືນຜາມາເປັນທາງການຢູ່ຄ່ະ. ແຮງເສິກມານອັນປັກໄວ້ທີ່ຕັບໂຫມລວມໃນທັງໝົດໄດ້ມີ 2 ປາກຄ່ະອໍ. ໃນປາງຕຶກດາດຊິມເອົາໄດ້ຕັບໂຫມລວມນັ້ນກໍ ຜູ້ເຂົ້າຈຸມແກດແຂກຄົນເມືອງຜາຊອງໄດ້ຕົກຊຸມຫົກກໍ. ໃນນັ້ນປະທານແກມຜູ້ກອນຕັບມຸກ ມິນຈໍ ອາຍຸ 23 ປີ ແລະ ໂຈເນ ລິນອູຄາ ປູແທດ ອາຍຸ 23 ປີໃນຄ່ະອໍ. ຜູ້ມີບຸນພອນໃນຕັບແກດແຂກຄົນເມືອງຜາຊອງສືບລາດວ່າ ຂະຕຶກຊວນພໍ່ແມ່ຄົນເມືອງ ກຳແຖມແຮງລຸກພື້ນເຮົາຄາເສ ຢ່າໄປສຽງໃຈ ຢ່າໄປໃຈຕົກ. ໃນການລຸກພື້ນໃນເຮົາຄາ ໄດ້ຮ່ວມກັນຕັ້ງຄົນເມືອງເສ ຫາຕັ້ງເກລິດລອງຫຍາບຜືດ ແລະ ສືບຂັດໃຈກວ່າຕໍ່ເປົ້າອອງມານ. ຂອງເສເສິກມານເຂົາໃນໂທດເສິກເຂົ້າມາໃນເຈເມືອງຢາງແຫຼງຕັ້ງນຳຕັ້ງຫຼາຍ ຕາທີ່ກຸມກຳໄດ້ຄືນ ນາລິນນັ້ນກໍເຂົາຂັດໃຈໂທດເສິກມາຕັ້ງເມືອງປາຍນັ້ນແທ່ງໃນ ຈຸມລຸກພື້ນກໍລາດເນເຊິ່ງໜັງໃນຄ່ະອໍ. ມີໜອງຫຼາຍກໍລາດກວ່າ ເມື່ອປົນມາຫຼາຍວັນໃນວ່າ ບໍ່ຄາວຜົນໃນຕີເຕໂທດເສິກຫຼໍ່ຕຶກເອົາຄືນນາລິນອັນເຂົາຊຸມກວ່າເຊັ່ນນັ້ນເສ ໄດ້ຈັດເຮັດປາງເລືອກຕັ້ງໃນຄ່ະອໍ. ຂ່າວງາວໃນກໍໄດ້ຮັບຮູ້ຈອມເງົາແລງຮຸ່ນໃໝ່ ຕາງໄວ້ມີເຊິ່ງໜັງໃນໃນຄ່ະ. ກຳເນີດສຸດ ຍິນຊົມນັບຢາມເອົາກົງບຸນເຖິງ ພີ່ນ້ອງຜູ້ເຂົ້າມາກຳແຖມປັນແຮງຂ່າວງາວເຂົາຕັ້ງເສັງຢູ່ຄ່ະ. ມາສູງຕັ້ງເສັງຄ່ະ.